ອັນນີ້ກໍຕໍ່ EP 3 ເນາະ. ຖ້າເວົ້າເລື່ອງມະເຮັງນີ້ ຄົນຊິເວົ້າໄດ້ເບິດມື້ເບິດເວັນ ເພາະວ່າມັນເປັນປະສົບການຂອງຄົນອີ່ຫຼີເນາະ ແບບວ່າຄົນນີ້ກໍລອດລົ້ມລອດຕາຍຈາກມະເຮັງຄືກັນ. ແຕ່ວ່າກໍເອົາປະສົບການ ເອົາເຈົ້າຂອງນີ້ ຮ່າງກາຍເຈົ້າຂອງນີ້ເປັນອາຈານໃຫຍ່ ເພື່ອທີ່ຈະໃຫ້ຮູ້ວ່າຮ່າງກາຍເຮົານີ້ມັນແບບສ່ຳໃດ ຢາແບບໝໍແຜນປັດຈຸບັນສ່ຳໃດ ສະໝຸນໄພທີ່ຈະມາແກ້ອາການມະເຮັງນີ້ຊິສ່ຳໃດນີ້ ໂຄດກໍຜ່ານມາແລ້ວ. ລ່າສຸດໂຄດອາລິດກໍເຄີຍຜ່ານການປ່ວຍແບບກະດູກສັນຫຼັງ T7 ຫັກ. T7 ນີ້ຄືໂຕຄຸມການເດີນຂອງຮ່າງກາຍເຮົາ. ບອກເລີຍວ່າຫີນບັກຄັກ ແບບວ່າໄປນອນຢູ່ໂຮງບານອາເມລິກາ 28 ມື້ນີ້ ໂອ້ຍ ແບບຖາມວ່າຄຽດບໍ່ ກໍຄຽດນະ ແຕ່ວ່າດ້ວຍທີ່ວ່າ ຖ້າຖາມໂຄດ ຖ້າຖາມປະສົບການແລ້ວນະ ໃຫ້ບອກວ່າສະຕິມາປັນຍາເກີດນະ ນັ້ນລະຄືຄວາມຈິງທີ່ສຸດ ຄືຕ້ອງມີສະຕິ ຢ່າໄປລົນລານ. ບາງຄົນນີ້ເໝືອນເຄສຂອງທີ່ໂຄດດູແລ ເໝືອນເຄສຂອງປາລິນກໍຄືກັນ ຄືຕະກີ້ເນີ້ຍບໍ່ໄດ້ຮູ້ວ່າເຈົ້າຂອງປ່ວຍເປັນມະເຮັງ ແລ້ວມີກ້ອນແຄ່ 1.5 ເຊັນຢູ່ເຕົ້ານົມ. ໂຄດອາລິດກໍເປັນໜຶ່ງໃນນັ້ນ ກ້ອນແຄ່ 1.5 ເຊັນຄືກັນ ຢູ່ເຕົ້ານົມຂ້າງຊ້າຍ ຂອງປາລິນເພິ່ນຈະເປັນເຕົ້ານົມຂ້າງຂວາ. ຄືພໍໝໍບອກແລ້ວວ່າເຈົ້າຂອງມີກ້ອນເປັນມະເຮັງນະ ຈາກທີ່ວ່າ 1.5 ນະ ບໍ່ເຄີຍໃຫຍ່ຂຶ້ນ ພໍຮູ້ແລ້ວນີ້ ເຫັນປາລິນເວົ້າສູ່ຟັງວ່າບໍ່ເຖິງຈັກເດືອນບຸ ໃຫຍ່ແບບໃຫຍ່ຂຶ້ນບັກໄວເລີຍ ແບບຄາວດຽວຈັ່ງຊີ້ ໝໍກໍເຖິງຕ້ອງໃຫ້ຢາ. ແຕ່ເດຊະບຸນຢູ່ວ່າເຄສຂອງປາລິນນີ້ ປາລິນເວົ້າສູ່ຟັງວ່າບໍ່ໄດ້ເປັນແບບພັນດຸວ່າຊັ້ນ ແຕ່ຂອງໂຄດອາລິດນີ້ເປັນ HER2 positive ຄືເປັນແບບບວກ ຄືນາງຈະກັອບປີ້ວາງ ກັອບປີ້ວາງ ແຕ່ຂອງປາລິນນີ້ຈະບໍ່ເຕີບໂຕໄວຈັ່ງຊີ້ນະ ຂອງປາລິນ ແຕ່ວ່າກໍເລີຍໄດ້ແບບວ່າໄດ້ຢາ target therapy ວ່າຊັ້ນ ຢາມຸ່ງເປົ້ານັ້ນແຫຼະ ແລ້ວກໍຢາຮໍໂມນ ກິນຢາຕ້ານຮໍໂມນມາແບບວ່າຜ່ານມາ 8 ປີ ແລ້ວເປັນຮ່າງກາຍມັນມີແຕ່ສານເຄມີ ແລ້ວແບບຮັບບໍ່ໄຫວ ມັນກໍເລີຍລາມໄປປອດ ລາມໄປປອດ ແລ້ວລາມໄປກະດູກ ລາມໄປກະດູກ ຫຼືວ່າກິນບໍ່ໄດ້ ນອນບໍ່ຫຼັບ ໂຄດອາລິດກໍຊິໃຊ້ຕົວນີ້ນະ. ຖ້າເກີດວ່າເປັນປອດນີ້ ໂຄດຈະໃຊ້ຕົວນີ້ນະ. ອັນນີ້ໂຕໃໝ່ຂອງໝໍແກ້ມ ເປັນ CBD 3000 mg ໄອ້ໂຕນີ້ແບບວ່າດູແລປອດ. ໂຄດກໍຊິ ໂຄດກິນກັນໄວ້ ເພາະວ່າໂຄດເຄີຍສີດອັນພີໂຄມາກ່ອນຈັ່ງຊີ້ນະ. ໂຄດກໍຊິຢົດຈະປະມານສ່ຳນີ້ລະ ໂຄດກໍຊິຢົດໃຕ້ລີ້ນໄປເລີຍ. ອັນນີ້ໂຄດກໍໃຫ້ອັນປາລິນໃຊ້ຄືກັນ ເພາະວ່າປອດປາລິນມີບັນຫາ. ປາລິນບອກວ່າ ຢົດໄປແຄ່ຄັ້ງດຽວ ແລ້ວຮູ້ສຶກວ່າຫາຍໃຈໂລ່ງຂຶ້ນ ປອດແຂງແຮງຂຶ້ນ. ສ່ວນຕົວນີ້ກໍເປັນ CBD oil ນະຄະ ໂຄດອາລິດກໍຈະກິນຄູ່ກັນກັບໂຕນີ້. ໂຄດຈະໃຫ້ປາລິນກິນໂຕ 920 ກັບ CBD oil ຊ່ວງແລກ. ເພາະວ່າຫຍັງ? ເພາະວ່າປາລິນບອກວ່າປວດ ແລ້ວກໍນອນບໍ່ຫຼັບ. ໂຄດອາລິດກໍຊິໃຊ້ໂຕນີ້ນະ ຢົດໃສ່ແກ້ວ ປັບ ຄ່ອຍໆປັບໂດສຂຶ້ນ ຄ່ອຍໆ ຄ່ອຍໆປັບ. ອັນນີ້ກໍຄືເປັນໂຄດຈັ່ງຊີ້ ໂຄດຮຽນມາກັບຄຸນໝໍແກ້ມຫອມຊີ້ ກໍຈະຄ່ອຍໆປັບແຕ່ລະຮ່າງກາຍຂອງຜູ້ປ່ວຍແຕ່ລະຄົນ. ຍິ່ງເປັນຜູ້ປ່ວຍມະເຮັງແມ່ຍິງຈັ່ງຊີ້ ຈະມີອາການເອຟເຟັກນິດໜ້ອຍຈັ່ງຊີ້ ອາດຈະມຶນແດ່ຈັກໜ້ອຍ ຄ້າຍໆເຮົາກິນແບບວ່າມຶນນິດໆຈັ່ງຊີ້ນະ. ເພາະສະນັ້ນກໍຄືຄ່ອຍໆ ຄ່ອຍໆ ໂຄດຊິຄ່ອຍໆປັບໃຫ້ຄົນໄຂ້. ໂຄດຈະໃຊ້ໂຕນີ້ປັບກ່ອນ ພ້ອມກັບ CBD oil. CBD oil ນີ້ຊິກິນບໍ່ມີອາການອີ່ຫຍັງ ກໍຄືຢົດໃສ່ໃຕ້ລີ້ນ ຄືໄອ້ແບບນີ້. ແບບນີ້ຈະເຂັ້ມຂຸ້ນ ເພາະວ່າເຮັດຂຶ້ນມາເພື່ອທີ່ຈະດູແລປອດໂດຍສະເພາະເນາະ. ອັນນີ້ໂຕໃໝ່ຂອງສະໝຸນໄພຂອງຄຸນໝໍແກ້ມຫອມໂຕໃໝ່. ໂຕນີ້ດີມາກໆ ແລ້ວຜູ້ໃດມີບັນຫາກ່ຽວກັບປອດນີ້ຄືແບບ ໂອ້ Amazing ມາກ. ໂຕນີ້ນະຄືແບບດີມາກໆ ໂຄດໃຊ້ເອງ ແລ້ວກະໃຫ້ປາລິນ ກໍຄືເຄສຄົນໄຂ້ຂອງໂຄດອາລິດໃຊ້ຄືກັນ. ໂຕນີ້ໂຕໃໝ່ນະຄະ ຄືມີບັນຫາເລື່ອງປອດນີ້ເອົາຢູ່ ບອກເລີຍ ມະປອດນີ້ ບໍ່ຢາກຊິເວົ້າຫຼາຍເນາະ ດຽວຊິຫາວ່າໂຄສະນາເກີນຈິງ ແຕ່ວ່າກໍຕ້ອງໄປລອງກິນເບິ່ງ. ແຕ່ຖາມໂຄດ ໂຄດມີປະສົບການກິນຂອງໂຄດເອງນີ້ ກໍຖືວ່າ ກໍເບິ່ງວ່າຈາກທີ່ວ່າຫຼັງຫັກ ຈ່ອຍເຫຼືອຢູ່ແຄ່ 85 ພາວ ຕອນນີ້ກໍເພີ່ມຂຶ້ນມາເປັນ 105 ພາວແລ້ວຈັ່ງຊີ້ນະ. ກໍຄືຍ່າງບໍ່ໄດ້ ຄິດເບິ່ງວ່ານອນໂຮງບານ 28 ມື້ເນາະ ມັນກໍຕ້ອງມີໂຕຊ່ອຍແຫຼະ ເພາະວ່າໄດ້ແຕ່ຢາແກ້ປວດ ມັນກໍເອົາບໍ່ຢູ່ດອກ ເອົາຕົງໆ ເຮົາກໍຕ້ອງຫາແພດທາງເລືອກຜະສົມພ້ອມ. ໂຄດກໍນອນໂຮງບານ ໂຄດກໍຂາດຂອງຄຸນໝໍແກ້ມຫອມບໍ່ໄດ້. ປາລິນ ໂຄດໃຫ້ປາລິນທານໄປ ກິນໄປປະມານ ໜ້າຈະເດືອນເຂົ້າເຊັດທີສອງ ເຊັດແລກອະ ປະມານລວມແລ້ວປະມານຈັກ 2 ເຖິງ 3 ເດືອນ ກໍຄືຕອນນີ້ກໍສາມາດກັບມາໃຊ້ຊີວິດປົກກະຕິໄດ້ ແຕ່ກໍຍັງຈະມີອາການປວດເຂົ່າ ປວດກະດູກແດ່ນິດໜ້ອຍ ເພາະວ່າມະເຮັງຂອງປາລິນນະລາມໄປກະດູກເນາະ ແຕ່ວ່າກໍຕ້ອງຄ່ອຍເປັນຄ່ອຍໄປ. ແພດທາງເລືອກຢ່າງໜ້ອຍຄື ທຳມະຊາດມັນບໍ່ທຳລາຍເຮົາ ແຕ່ວ່າຄີໂມນະ ມັນຊິຢູ່ໃນຮ່າງກາຍເຮົາ. ໂຄດບໍ່ໄດ້ມາໂຈມຕີນະ ຜູ້ໃດໄປຄີໂມ ໂຄດບໍ່ໄດ້ມີໜ້າທີ່ມາບອກວ່າຄຸນອັນໃດດີບໍ່ດີ. ໜ້າທີ່ຂອງໂຄດຄືເຮັດໃຫ້ຄົນໄຂ້ແຂງແຮງ ຄົນໄຂ້ກິນໄດ້ ນອນໄດ້ ຂີ້ໄດ້ ອອກກຳລັງກາຍໄດ້ ມີຄວາມສຸກ ມີຄວາມໝັ້ນໃຈ. ນີ້ຄືໜ້າທີ່ຂອງໂຄດອະລິດ. ສ່ວນໜ້າທີ່ທີ່ວ່າໄປຕວດເລືອດ ຜູ້ໃດຢາກຈະໃຫ້ຄີໂມ ຜູ້ໃດຢາກຈະໃຊ້ແພດທາງເລືອກ ອັນນັ້ນກໍຕ້ອງມາປຶກສາຫຼັງໄມ ຫຼືວ່າມາວາງແຜນປຶກສາໂຄດ ຢູ່ໃນທີມຄຸນໝໍແກ້ມຫອມ ແລ້ວກໍຮັບປຶກສາຟຣີທົ່ວໂລກ. ກໍຄືທັກຫຼັງໄມມາໄດ້ຕະຫຼອດເລີຍວ່າ ໂຄດອະລິດຢາກຈະວາງແຜນການຮັກສາແບບແຜນປັດຈຸບັນ ຢາກຈະໃຊ້ສະໝຸນໄພຂອງຄຸນໝໍແກ້ມຫອມ ກໍຄືທັກໂຄດມາເລີຍ ເພາະວ່າໂຄດນີ້ບອກເລີຍວ່າເທສສະໝຸນໄພຂອງຄຸນໝໍ ບໍ່ແມ່ນເທສກິນເອງ ເກືອບຈະທຸກໂຕຂອງຄຸນໝໍ ເພາະວ່າກໍເອົາຕົງໆວ່າ ສະໝຸນໄພມັນດີຈິງໆ ມັນບໍ່ທຳລາຍໂຄດ ເພາະວ່າໂຄດນີ້ເປັນຄົນຕົວນ້ອຍ ພໍໄປໃຫ້ຢາ ຫຼືວ່າໃຫ້ແຄ່ນິດດຽວເອົາແລ້ວ ໄປເຂົ້າ ຄິດເບິ່ງວ່າເອົາເຂົ້າ emergency ສີ່ເທື່ອນີ້ກໍຈັກຊິແບບນະ ຮ່າງກາຍເຮົາມັນບໍ່ໄດ້ ແຕ່ວ່າຮ່າງກາຍໃຜຮ່າງກາຍມັນ ເໝືອນຂອງໂຄດອະລິດນີ້ ຄືຮ່າງກາຍໂຄດມັນບໍ່ໄດ້ ໂຄດເປັນແບບວ່າເປັນຄົນໂຕນ້ອຍ ແລ້ວຊ່ວງທີ່ໂຄດປວດກະດູກ ໂຄດກະດູກຫັກຈັ່ງຊີ້ ໂຄດ ຮ່າງກາຍເຮົາອ່ອນແອ ເຮົາຍ່າງບໍ່ໄດ້ ເຮົາກິນບໍ່ໄດ້ ເຮົານອນບໍ່ໄດ້ ແລ້ວຮ່າງກາຍເຮົາມັນຊິດີຂຶ້ນໄດ້ຈັ່ງໃດ ຖ້າເກີດວ່າເຮົາບໍ່ດຶງເອົາສະໝຸນໄພ ເອົາວິຕາມິນເຂົ້າມາຊ່ອຍເຫຼືອຮ່າງກາຍເຈົ້າຂອງ. ອັນນີ້ຄືສິ່ງທີ່ໂຄດອະລິດຢາກຈະຝາກໃຫ້ຄິດ ໃຫ້ຂໍ້ຄິດຜູ້ປ່ວຍທຸກຄົນເລີຍ ບໍ່ວ່າຄຸນຊິໄປທາງຄີໂມ ຄຸນຈະເອົາທາງສະໝຸນໄພ 100% ແຕ່ສຳລັບໂຄດນີ້ ໂຄດໃຊ້ສາດຜະສົມຜະສານ. ຖ້າເກີດວ່າຊ່ວງໃດທີ່ວ່າໜັກໆ ປ່ວຍແບບວ່າ ແຕ່ວ່າໂຄດນີ້ຄືສະບາຍສຸດ ກໍຄືໂລກສະຫງົບແລ້ວເນາະ ຄືວ່າຕວດຄ່າເລືອດແລ້ວບໍ່ມີ ແຕ່ກີ້ມີຢູ່ເຕົ້າຂ້າງຊ້າຍ ແລ້ວກໍລາມມາລັກແຮ້ ຕອນນີ້ກໍບໍ່ມີແລ້ວ. ນີ້ກໍຄືແຜເກົ່າຂອງໂຄດອະລິດ ນີ້ກໍຄືບໍ່ມີແລ້ວນະຄະ. ທຸກສ່ວນໃນຮ່າງກາຍ ໂຄດໄປ CT ສະແກນ ເພິ່ງສະແກນມາຫວ່າງ 2 ອາທິດທີ່ແລ້ວ ກໍຄືບໍ່ມີ ສະໝອງກໍບໍ່ມີ ທຸກສ່ວນຂອງຮ່າງກາຍບໍ່ໄດ້ມີອີ່ຫຍັງແລ້ວ ຄືສະໄວເຊີແລ້ວ ກໍຄືສາມາດທີ່ຈະພິຊິດນາງລຽບຮ້ອຍແລ້ວ ກໍຄືໂລກສະຫງົບແລ້ວ ກໍຄືສາມາດທີ່ຈະກັບມາໃຊ້ຊີວິດປົກກະຕິໄດ້ແລ້ວ ກໍແຄ່ເຝົ້າລະວັງ. ສ່ວນມາກຖ້າໂຄດເຝົ້າລະວັງ ກໍຄືຈະດູແລລະບົບປອດ ເພາະວ່າໂຄດເຄີຍໄປສີດມາ ກໍປອດອາດຊິມີໄອກອກໆແກກໆຈັ່ງຊີ້ ໂຄດກໍຈະກິນໂຕນີ້ໄວ້ ກໍຄືຢົດໃສ່ໃຕ້ລີ້ນ ຈະບໍ່ມີ ບໍ່ຂົມບໍ່ຫຍັງ ກໍຄືບໍ່ມີມຶນບໍ່ມີເມົາອີ່ຫຍັງ ຄືຢົດໃສ່ໃຕ້ລີ້ນແລ້ວກໍອົມໄວ້ ກໍຄືໂຄດໃຊ້ແບບເຊົ້າ ທ່ຽງ ແລງ ຫຼືວ່າກ່ອນນອນຈັ່ງຊີ້ ສີ່ເວລາໄປເລີຍຈັ່ງຊີ້. ເພາະວ່າຊ່ວງນີ້ໂຄດຝຶກການຍ່າງ ກໍຄືປົກກະຕິກໍຍ່າງໄດ້ແລ້ວ ແຕ່ວ່າກໍໂຄດຮູ້ສຶກໝໍແບບວ່າໃຫ້ໂຄດສາມາດບິນກັບປະເທດໄທໄດ້ແລ້ວ ໂຄດກໍເລີຍແບບຕ້ອງເຝົ້າລະວັງ. ຢ່າງໜ້ອຍໂຄດດູແລເຈົ້າຂອງມາ 6 ເດືອນແລ້ວເນາະ ກ່ຽວກັບກະດູກເນີ້ຍ ຄືໝໍກໍບອກວ່າ ໂອເຄ ສາມາດກັບໄປໃຊ້ຊີວິດປົກກະຕິໄດ້ ແຕ່ວ່າໂຄດກໍຢາກຈະອອກກຳລັງກາຍ ແບບກັບມາຟື້ນຟູກ້າມເນື້ອ ຟື້ນຟູເຊວໃຫ້ແຂງແຮງ. ກະມີບັນຫາຫຍັງກະປຶກສາໂຄດອະລິດໄດ້. ໂຄດອະລິດເປັນເຮລໂຄດໃນທີມຂອງຄຸນໝໍແກ້ມຫອມ ແລ້ວກະລຽນເປັນເຮລໂຄດມາ ກະຢາກຈະມາແບ່ງປັນປະສົບການ ບໍ່ວ່າໂຄດດູແລຜູ້ປ່ວຍ ຫຼືວ່າດູແລເຈົ້າຂອງ ສາມາດພິຊິດມະເຮັງໄດ້ ກະພິຊິດ ກ່ຽວກັບດູແລສະໝານກະດູກນີ້ ກະຄືຕິດຕໍ່ຫຼັງໄມມາຫາໂຄດອະລິດໄດ້ ດ້ວຍລັກຈາກໃຈໂຄດອະລິດຄ່ະ. ສະຫວັດດີຄ່ະ.